ପହେଲା ତ ଗୁଟେ ଲାଇକ୍ କର। ଆଜ୍ ହକ୍ ଡେ ଅଛେ, ଆଜ୍ ହକ୍ ଡେର ଫୁଲ୍ ଭିଡିଓ ଦେଖବାର ଅଛେ ବୋଲେ ଆମର୍ ଭିଡିଓକେ ଲାଷ୍ଟ ପତେ ଦେଖ, କଣ୍ଟିନ୍ୟୁ ଲାଗି ରହ। ଆମେ ବାହାରିନୁ ଏବେ ବିହାଘର, ଆଜି ଭୁଜିଟେ ଅଛେ ଗୁଣ୍ଡରି ନେ ବୋଲେ ଆମେ ଇଟା ଯଉଛୁ ଏନ୍ତା ରାସ୍ତା। ଘରୁ ବାହାରି କରି ଯଉଛୁ, 1:30 ହେଇଗଲା, ଡାଇରେକ୍ଟ ପହଞ୍ଚି ଗନୁ ଆମେ ଜୁରା ଡୁବରା। ଇଟା ହଉଛେ ଜୁରା ଡୁବରାର ନଜାରା। ଏନ୍ତା ଦେଖ, ଇଟା ସପିଂ ହଲ୍ ମାନେ ଅଛେ। ଆମେ ରାସ୍ତାରେ ଯଉ ଯଉ ଗୁଟେ ଜାଗାକେ ପହଞ୍ଚି ଗନୁ। ଦେଖ, ଏନ୍ତା ଅଛେ ନଜାରା। ଇଟା ଗୁଟେ ବିହାଘର ଚାଲିଥିଲା, ଇଟା ମେଲୋଡି ବ୍ୟାଣ୍ଡ ପାର୍ଟି ଗୁଟେ ବାଜୁଥିଲା ବୋଲେ ବହୁତ ବଢ଼ିଆ ଲାଗ୍ସି ମେଲୋଡି ପାର୍ଟି ଦେଖବାର୍ କାଜି। ତ ଇଟା ବିହାଘରର ବଢ଼ିଆ ଗେଟ୍ ଗୁଟେ, ମନ୍ଦିର ବି ସାମନାରେ ଅଛେ, ଦେଖ ଏନ୍ତା। ମତେ ମିଠା ନେବାର୍ ଥିସି ବୋଲେ ଆମେ ଅଟକି ଯାଏସୁଁ ଗୁଟେ ମିଠା ଦୁକାନେ। ଏନ୍ତା ଦେଖ, ସବୁ ମିଠା ମାନେ ବହୁତ ବଢ଼ିଆ ବଢ଼ିଆ ଭେରାଇଟିର ଅଛେ, ଜଲେବି ମାନେ ବି ବହୁତ ସୁନ୍ଦରଟା ଅଛେ, ଦେଖବାକେ ମନ ଲାଗି ଯାଏସି ପୁରା ସବୁ ନେବାକେ। ହେଲେ 1 କେଜି ଧରସୁଁ ଆର୍ ଆମେ ପୁରା ସିଧା ପଲାସୁଁ ଆମେ ଡାଇରେକ୍ଟ। ତ ଗଲା ବେଲକେ ରାସ୍ତାରେ ଦେଖ କେତେ ବଢ଼ିଆ ରାସ୍ତା, ପୁରା ଏନ୍ତା ବିଟ୍ ପଡ଼ିଛେ କିନି, ରାସ୍ତା ମସ୍ତ ଅଛେ। ଡାଇରେକ୍ଟ ପଲେଇ ଆଏସୁଁ ଆମେ ସିଧା ବିହାଘରକେ। ବିହାଘରରେ ଦେଖଲା ପରେ ଦୁଲ୍ହା ଦୁଲ୍ହନ୍ ଏନ୍ତା ବସିଥିସନ୍ ଯେ ମତେ ମୋର୍ ମ୍ୟାରେଜର କଥା ବି ମନେ ପଡ଼ିଯାଏସି, କାହିଁକି ନା ଆମର୍ ବିହା ବେଲକେ ବି ଏନ୍ତା ସବୁ ହେଇଥିଲା। ତ ଆମେ ଦେଖି ନାଇଁ ପାରଥିବ ବୋଲେ ଆଉ କେବେ ଗୁଟେ ଫୁଲ୍ ଭ୍ଲଗ୍ ଆସବା, ଆମର୍ ବିହାଘରର ଦେଖାମା। ଭୁଜି ଷ୍ଟାର୍ଟ ହେଇଯାଇଥିସି ନା ବୋଲେ ଆମେ ପଲେଇ ଯାଏସୁଁ ଖାଇବାକେ ଆର୍ ଏନ୍ତା ବସି ପକାସୁଁ। ଦେଖ, ସାମନାରେ ଏଟା ଭୁଜି ଚାଲିଛେ, ଉତ୍କଳ କାକା ବି ହାଲୋ ହାଇ କଲେ। ଇଟା ହଉଛେ ଆମେ ବସିକରି ପଲେଇ ଆସ୍ନୁ ଡାଇରେକ୍ଟ ଇଟା ରାସ୍ତାକେ। ରାସ୍ତାନେ ଗଜିନ କାକା, ହେମନ୍ତ କାକା, ଆମେ ତିନ୍ ଲୋକ୍ ବସିକରି ପଲେଇ ଆସ୍ନୁ ସିଧା ଘର୍। Video continue. ମୁଇଁ ଘରକେ ପହଞ୍ଚିଲା ପରେ ମତେ ହକ୍ ଡେର କଥା ମନେ ପଡ଼ିଯାଏସି। ହକ୍ ଡେର କିଛି ବି ସୁଟ୍ କରିଦେସୁଁ। ଆମର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ଆର୍ ଫଲୋ କରବ। ଏନ୍ତା ଭିଡିଓ ମାନେ ଦେଖବାର୍ ଅଛେ ବୋଲେ ଆମର୍ ଭିଡିଓକେ ପୁରା